ໂທ້ ພີ່ນ້ອງເອີຍ ໂອເຄ ບັດນີ້ກະເຮົາມາສົ່ງທາງປ້າເພິ່ນຮອດໂຮງໝໍຮຽບຮ້ອຍແລ້ວ ບ່າວລີກໍໄປແລ່ນເອກະສານ ພີ່ນ້ອງເອີຍ ແລ່ນເອກະສານໃບຕວດລົງຕວດເລືອດເນາະ ຈົນປຽກເປ້ຍ ຝົນກໍປ້າແຮງ ພີ່ນ້ອງເອີຍ ແຮງອີ່ຫຼີ ຟ້າຝົນກໍຕົກ ຕົກຈະວ່າເອົາແທ້ເອົາວ່າເດ້ ພີ່ນ້ອງເອີຍເນາະ ມີແຕ່ຕອນນີ້ກໍທາງປ້າເພິ່ນເຂົ້າຫ້ອງປະສູດຢູ່ ພີ່ນ້ອງເອີຍເນາະ ເຂົ້າຫ້ອງຄລອດນັ້ນແຫຼະ ທາງແພດໝໍເພິ່ນກຳລັງອັນນີ້ໃຫ້ຢູ່ ເພິ່ນບໍ່ທັນໃຫ້ຢ້ຽມ ມີແຕ່ເຮົາຖ້າເບິ່ງ ບາດເພິ່ນອອກມາພຸ້ນແຫຼະ ວ່າແນວໃດກໍຈັ່ງວ່າກັນເນາະ ພີ່ນ້ອງເນາະ ມີແຕ່ໃບຕວດເລືອດ ໃບນອນອີ່ຫຍັງຕ່າງໆ ບ່າວລີໄປແລ່ນໃຫ້ເບິດແລ້ວ ທາງແພດໝໍເພິ່ນກຳລັງດຳເນີນການຢູ່ ພີ່ນ້ອງເອີຍເນາະ ມີແຕ່ເບິ່ງກ່ອນວ່າຊິເປັນແນວໃດຕໍ່ໄປ ພີ່ນ້ອງເອີຍເນາະ ເພາະວ່າທາງບ່າວລີກະ ເຈົ້າ ພີ່ນ້ອງເອີຍ ປະສານງານໃຫ້ທາງນ້ອງແຮມເພິ່ນປະສານໃຫ້ຖ້າ ມັນກໍເລີຍໄດ້ໄວແດ່ ພີ່ນ້ອງເອີຍ ກະຍາກເນາະ ມັນບໍ່ຄືເອກະຊົນໃຫ້ເພິ່ນເຮັດໃຫ້ເອງ ອັນນີ້ເຮົາຕ້ອງມາແລ່ນເອງທຸກຢ່າງ ແລ່ນເບິດທຸກຢ່າງ ພີ່ນ້ອງ ແລ່ນໜ້າແລ່ນຫຼັງ ໂຮງໝໍລັດ ອັນນີ້ເພິ່ນຊ່ອຍເນາະ ໃຫ້ເອກະຊົນນະເພິ່ນແລ່ນໃຫ້ເບິດເອງ ປຸບປັບປຸບປັບ ແຕ່ວ່າອັນນີ້ລະເຮົາຕ້ອງມາເຮັດເອງເບິດທຸກຢ່າງ ພີ່ນ້ອງເອີຍ ບວກກັບພາເດັກນ້ອຍມານຳນີ້ ເຕັມລົດຢູ່ ພີ່ນ້ອງ ບໍ່ມີຄົນເບິ່ງຄົນແຍງ ເດັກນ້ອຍກໍຈັກຊິເຮັດຈັ່ງໃດ ພີ່ນ້ອງເອີຍເນາະ ມີແມ່ມີພໍ່ໃຄເອົາໃຫ້ ໂອ້ ຊິວ່າໃຫ້ແມ່ຢູລິພາຢູ່ບ້ານກໍດີກວ່າບໍ່ຈັກ ຢູ່ເຮືອນນະ ມັນມາກໍຊິແຫຼະ ພີ່ນ້ອງ ເຕັມລົດຢູ່ອາຍະຢູ່ ເດັກນ້ອຍກໍໄດ້ ໂຮງບານມັນບໍ່ຢາກເອື້ອອຳນວຍປານໃດກັບເດັກ ມີແຕ່ລໍຟັງຂ່າວນີ້ແຫຼະ ພີ່ນ້ອງ ວ່າເປັນແນວໃດຈັ່ງໃດກໍຈັ່ງວ່າກັນເນາະ ເຮີ້ຍ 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 ບໍ່ດື້ລູກ ບໍ່ດື້ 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 ນັ່ງຢູ່ດີ ນັ່ງຢູ່ດີ ພາກັນນັ່ງຢູ່ດີ ພາກັນນັ່ງຢູ່ດີ ຝົນກໍປາຕົກເອົາແທ້ເອົາວ່າເດ້ ພີ່ນ້ອງ ຈົນບໍ່ເຫັນຮອດອີ່ຫຍັງ ນີ້ ພີ່ນ້ອງເອີຍ ມືດເບິດເລີຍ ບໍ່ເຫັນອີ່ຫຍັງເລີຍ ແລ້ວຝົນຕົກອີ່ຫຼີຫຼໍເດ້ ມືດ ຮະ ໃຜ ມາຄົນ ພາຄົນ ຄົນມາບໍ່ ໃຜ ໄປທີ່ປະສານງານ ແມ່ນ ມັນຫຼາຍຄົນ ສະບາຍດີລູກ ສະບາຍດີ ສະບາຍດີ ເຫຼືອມີແຕ່ເດັກນ້ອຍ ເຕັມລົດຢູ່ ພີ່ນ້ອງ ອາຍະຢູ່ ສະບາຍດີເດີລູກ ສະບາຍດີເດີ ພີ່ນ້ອງເອີຍ ນະ ຝົນກໍຊິແລ້ວເບິ່ງກວ່າ ອີ່ຫຼີຫຼໍນະ ນ້ອງເອີຍ ປະສົບປະແທ້ ຄຳຊິພາຢູ່ເຮືອນກະເຂົາກໍບໍ່ຢູ່ ເພາະວ່າເຂົາໄດ້ຂຶ້ນລົດ ຕ້ອງຕຽມການ ຕ້ອງຕຽມແຕ່ແລກພຸ້ນ ມັນກະທັນຫັນໂພດ ພີ່ນ້ອງເອີຍ ມັນກະທັນຫັນຈັກ ປຸກ ແມ່ຢູລີເພິ່ນປຸກບ່າວລີ ປັບໆໆ ກໍເລີຍຟ້າວມາ ບໍ່ໄດ້ອາບນ້ຳ ຊ້ຳລ້າງຫົວລ້າງສີແປງຟັນໜ້ອຍໜຶ່ງ ແລ້ວກໍມາເລີຍ ມັນຟ້າວນີ້ແຫຼະ ເຂົ້ານ້ຳກໍບໍ່ທັນໄດ້ກິນຢູ່ນີ້ ບ່າຍໂມງແລ້ວ ໄປຫາກິນເຂົ້າເທົ່ານັ້ນແຫຼະປະ ມີແຕ່ໃຫ້ແມ່ເພິ່ນ ແມ່ນ້ອງເປວເພິ່ນເຝົ້າຢູ່ ພີ່ນ້ອງເອີຍ ເພາະວ່າແມ່ຢູລີເພິ່ນກໍເປັນກະເພາະ ຄັນວ່າບໍ່ກິນເຂົ້າກະຊິເພາະຂຶ້ນອີກ ເພາະວ່າຮອດມືແພດໝໍເພິ່ນແລ້ວ ບໍ່ມີຫຍັງແລ້ວ ເພິ່ນມີຫຍັງກໍເພິ່ນດູແລ ກໍປອດໄພແລ້ວ ພີ່ນ້ອງເອີຍ ແຕ່ວ່າມັນຊິເປັນແນວໃດ ເຮົາກໍຖ້າເບິ່ງຫັ້ນນະ ຜົນມັນຊິອອກມາແບບໃດກໍຈັ່ງວ່າກັນ ແຕ່ນີ້ກະເບິ່ງຕົວຈິງນຳກັນກ່ອນວ່າຊິເປັນແນວໃດ ທາງປ້າລາວກໍໄດ້ ຊິປອດໄພຫຼືຊິອັນຕະລາຍບໍ່ ຫຼືວ່າແນວໃດຈັ່ງໃດກໍ ໂອ້ຍ ພີ່ນ້ອງເອີຍ ເວົ້າກັບຂອງມັນເລືອດຕົກຢາງອອກນີ້ອັນຕະລາຍຢູ່ ແຕ່ຢ້ານເນາະ ເລືອດແດງອອກແລ້ວ ກັ້ນໃຈມັບ ມັບ ບ່າວລີແລ່ນລົດກໍ ພີ່ນ້ອງເອີຍ ສຸດຂີດ ຢ້ານໃນກະປານນັ້ນ ເພາະວ່າພາຍຸມັນເຂົ້າ ຈັກຊິເຮັດແນວໃດ ພາເດັກນ້ອຍໄປຫາກິນເຂົ້າກ່ອນ ປຽກໆ ຝົນກໍໄດ້ ໂອ້ຍ ເນາະ ຊະ ກິນເຂົ້າຢູ່ໃສເດ້ບາດ ຫາເບິ່ງຮ້ານກັບເຂົ້າແນວຊິນັ້ນກໍ ນີ້ຄືນີ້ ວ່າຢູ່ນຳແພດນຳໝໍເພິ່ນລະ ໂດຍລູກ ໂດຍ ເຫັນເສື້ອງາມບໍ່ລູກ? ງາມເດ້ ເສື້ອງາມ ມາແລ້ວຈັ່ງຊື້ເອົາລູກ ໃຫ້ກິນເຂົ້າກ່ອນລູກ ເຂົ້າຈັ່ງມາຊື້ເນາະ ກິນເຂົ້າກ່ອນນະລູກເນາະ. ແມ່ມົນຄອດລູກຢູ່ ແມ່ມົນກຳລັງຄອດລູກຢູ່. ແມ່ກໍຍັງບໍ່ໄດ້ໄປຢ້ຽມໄດ໋ ພໍລີກໍໄດ້ ຄັນວ່າພັງເບິ່ງທາງນີ້ວະໆ ອັນນັ້ນກໍຊິແລ່ນໄປເບິ່ງແມ່ນຳແດ່. ແມ່ລາວກໍນອນຢູ່ໂຮງໝໍ ກໍບໍ່ໄກກັນປານໃດ ພີ່ນ້ອງ ແລ່ນໄປໄດ້ຢູ່. ຄືຊິໄດ້ແນວໃດ ຄືຊິໄດ້ນອນເບິ່ງຊົງ ເມຍລຸງເພີ່ມ ໄດ້ນອນໄດ໋ນີ້ ເພິ່ນໃຫ້ນອນເບິ່ງຈັກຄືນນີ້ແຫຼະ ເບິ່ງຊົງນີ້ກໍໄດ້. ເພາະວ່າແນວໃດກໍຈັ່ງວ່າກັນ ລຸງໃຫ້ນອນ. ຫາພາເດັກນ້ອຍເລາະກິນເຂົ້າກ່ອນພີ່ນ້ອງ. ຍັງຢູ່ຊອຍເລີຍເດ້ ບັດນີ້ກັບເຂົ້າກໍໄດ້. ຝົນກໍບໍ່ໄດ້ປ່ຽນໃຈ. ຍັງດີແຕ່ວ່າໄດ້ນ້ອງເພິ່ນປະສານງານໃຫ້ມັນໄວແດ່ ປັບໆໆໆ ໝໍເພິ່ນ ໄປຊັ້ນລະພໍແຮງ ຊິຊ້າ. ແມ່ນຫຍັງນັ້ນລະ ເອົາອອກບໍ່? ໃຫ້ແມ່ບໍ່ ມາ ແມ່ເດີ ແມ່ເນາະ ມາແມ່ເອົາ. ໂອ້ ຮ້ານນີ້ກໍປິດເນາະ ນ້ຳຈົນຂຶ້ນພີ່ນ້ອງເອີຍ. ສະບາຍດີ ສະບາຍດີອີກແລ້ວລູກ. ສະບາຍດີກໍສະບາຍດີເດ້. ມາວົນເບິ່ງຮ້ານກັບເຂົ້າກ່ອນ. ຮ້ານປິດໄປເລີຍ. ຮ້ານອາຫານຕາມສັ່ງບໍ່ມີເນາະ. ເຝີກໍໄດ້ແລ້ວວ່າ ເຝີເກົາເຫຼົາ. ຄືວ່າເຫັນຮ້ານເຝີນ້ຳຕົກຢູ່ແຖວ ເບິ່ງກ່ອນ. ພາມາເດັກມາກິນເຂົ້າກ່ອນ. ເຝີນ້ຳຕົກນີ້ແຫຼະບໍ່ ແມ່ນເດ້ ແມ່ນບໍ່? ມາພີ່ນ້ອງ ເຮົາພາເດັກນ້ອຍມາກິນເຂົ້າກ່ອນບັດນີ້ເນາະ. ພາກັນມາສັ່ງກິນເຝີພີ່ນ້ອງເອີຍ ເຝີ ຫຼືວ່າຝັ່ງໄທເອີ້ນກ໋ວຍຕຽວເຮືອເນາະ ບ້ານເຮົາເອີ້ນເຝີເຮືອ ເວົ້າງ່າຍໆກໍໄດ້ເນາະ. ພໍພາເພິ່ນມາ ກໍຢູ່ບໍ່ໄດ້ໄກຈາກໂຮງບານດອກພີ່ນ້ອງ ພາກັນມາກິນເຂົ້າກ່ອນ ເພາະວ່າທາງນັ້ນກໍບໍ່ມີຫຍັງແລ້ວ ກໍບໍ່ມີຫຍັງຫຼາຍແລ້ວ. ທາງໂຮງບານກໍຈະມີແຕ່ລໍເບິ່ງອາການປ້າຫັ້ນແຫຼະ ວ່າຊິເປັນຈັ່ງໃດ ກໍຈັ່ງວ່າກັນເນາະ. ເປັນຮ້ານເຝີເພິ່ນເປີດໃໝ່ວ່າໄດ້ໃດພີ່ນ້ອງ ຍັງບໍ່ເຄີຍມາກິນຈັກເທື່ອ. ໄປລອງເບິ່ງ ກໍເປັນຕາແຊບຢູ່ເດ້ ເຂົ້າທ່າຢູ່. ຄືຊິເປັນຕາຢາກຢູ່. ກິນເບິ່ງ ເພາະວ່າແມ່ເພິ່ນ ໂຍລີເພິ່ນກໍ ເພິ່ນຫິວເຂົ້າ ເພາະວ່າເປັນກະເພາະຢູ່ ໄດ້ກິນເຂົ້າບໍ່ຕົງເວລາອີກ ພີ່ນ້ອງເອີຍ. ກິນລະຄາຍຊັ້ນບໍ່ສະລຸ ຄາຍແນວນັ້ນບໍ່ກິນ? ເປັນແນວໃດ? ລືມສັ່ງເຂົ້າເປົ່າເນາະ. ເຂົ້າເຈົ້າຄືຊິມີຢູ່ຕິບໍ? ໄປສັ່ງເຂົ້າເຈົ້າມາໃຫ້. ອັນ ຫິວເຂົ້າບໍ່? ລູກຫຼານກໍຫິວເຂົ້າ ກຳລັງສັ່ງມາໃຫ້ຢູ່ ສັ່ງລູກຊີ້ນທອດ ສັ່ງຫຍັງມາໃຫ້ຢູ່. ພີ່ນ້ອງເອີຍ ໄດ້ສັ່ງມາໃຫ້ ສັ່ງມາໃຫ້ຢູ່. ແປັບດຽວ ແປັບດຽວລູກ ແປັບດຽວ. ອົດເອົາ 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 ອົດໃຈລໍ ອົດໃຈລໍ. ນັ່ງດີໆ ນັ່ງ ບໍ່ຂຶ້ນ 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 ນັ່ງລົງ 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 ນັ່ງລົງກ່ອນລູກ. ຈັ່ງໃດເພິ່ນເອົາມາໃຫ້. ແປັບດຽວ ແປັບດຽວ ແປັບດຽວ. ໂດຍ ໂດຍ ໄດ້ລູກຊີ້ນມາແລ້ວ. ກິນຈົບດີເດີ ຢ່າກິນເປື້ອນເດີ. ໂອເຄ. ເຈົ້າໂຕກະທ້າວ ທ້າວໃສ່ໃຫ້ນ້ອງນີ້ ທ້າວເສັ້ນມັນຫັ້ນ ໃສ່ຈານ ຂັນເປົ່າຫັ້ນ. ເອີ ໂດຍ ຂອບໃຈ. ເຂົ້າໜຽວກໍມີພີ່ນ້ອງເອີຍ. ຄັກໆ ດີ. ຖືວ່າຄັ້ງແລກນະທີ່ເຮົາມາກິນ ບໍ່ເຄີຍມາກິນຈັກເທື່ອ. ເຂົ້າກິນບໍ່ໄດ້ ເອົາ ເປີດກິນ ປັນກັນ ປ້ອນນ້ອງນຳແດ່ ຫາຈ້ຳນ້ຳປ້ອນນ້ອງນຳ. ຫິວເຂົ້າພີ່ນ້ອງເອີຍ ຕື່ນມາແລ້ວກໍພາກັນຟ້າວມາເລີຍ. ສັ່ງໄປທີ່ ແຕ່ວ່າເອົາໜຶ່ງຢ່າງໜຶ່ງ. ກໍປັນກັນຕັກໃສ່ຈານເລີຍ ໃຫ້ສາວຕັກໃຫ້ກິນນຳກັນລູກ. ຄ່ອຍໆກິນເດີ ຮ້ອນເດີ ເປົ່ານຳແດ່ ຮ້ອນເດີ. ຄັນວ່າສອງຄົນເພິ່ນລົງຮຽນກໍແລ້ວດອກພີ່ນ້ອງ ກໍຊິ ມັນຊິດູແລແຕ່ຜູ້ນີ້. ບັດນີ້ເພິ່ນຝົນຕົກໄປສົ່ງບໍ່ໄດ້ໂຮງຮຽນກໍໄດ້ ບ່າວຊຽງກໍບໍ່ໄດ້ຢູ່ ບ່າວຊຽງກໍໄປວຽກ. ຝົນຕົກແລ້ວມໍໄຊມັນກໍໄປຍາກອີກ ຝົນຕົກລັດທາງ. ເປັນເອົາຄໍຕົວນັ້ນ. ກິນ ຮ້ອນໆເດີລູກເດີ ຮ້ອນເດີ. ໄປເຕັ້ນເໜືອໄປຫາຜູ້ສາວດີກວ່າ. ເອົາແລ້ວ. ກິນ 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 ກິນລູກ ກິນ ກິນນຳກັນ ປ້ອນກັນກິນຫັ້ນແຫຼະ. ມາພີ່ນ້ອງມາ ກິນເຂົ້າເນາະ. ລູກສາວນັ່ງຢູ່ພຸ້ນ. ກິນດີບໍ່? ນີ້ມີໂຕະໃຫ້ເດັກນ້ອຍນັ່ງຄັກຢູ່. ກິນ ກິນ ກິນ. ກິນເປື້ອນໆນະລູກເດີ. ນີ້ ເຟຣນຊ໌ຟຣາຍກໍມາແລ້ວນີ້ນະ ສັ່ງມາໃຫ້ເນາະ. ປັນກັນເດີ. ປັນກັນກິນນຳກັນ. ນີ້. ມັນຮ້ອນຢູ່ເດ້. ມັນຮ້ອນເດີ ມັນຮ້ອນລູກ. ຈັກໜ້ອຍ ຈັກໜ້ອຍຈັ່ງກິນ. ກິນເຂົ້າຄາແຕ່ເປັນກິນ. ຫິວແຮງ. ມັນກິນດີກັນ. ຍັງສົ້ມຕຳໝູເປວຫັ້ນເດ້ ເດ້ ມາເດ້. ໂດຍ ໂດຍ ເບິດບັດນີ້. ກິນແທ້ແຊບ. ເບິ່ງ ເບິ່ງ ສາວຕັກໃຫ້ ມືຢ່າພ້າວ ຢ່າພ້າວ. ຄ່ອຍ ດຽວຍື່ໄປ ດຽວຍື່ໄປ ດຽວຍື່ໄປ. ໃຈເຢັນໆລູກ ໃຈເຢັນໆ. ຫິວດິ. ທ່ານດື່ມຫຼາຍເນາະ ແຕ່ລະຄົນ. ມີປາຊິວນຳ. ປາຊິວທອດກິນແຫຼະ. ເຮືອນເຮົາມີປາຊິວຢູ່. ແຕ່ເມື່ອກິນຢູ່ເຮືອນໂຕ ມີເຮືອນໂຕມີປາຊິວກະ. ບໍ່ ນີ້ ປາໄດ້ ເຮົາຫາກະກິນໃນນ້ຳ. ນີ້ ບໍ່ກິນກະຢ່າ ມາກິນຢູ່ເຮືອນໂຕພຸ້ນ. ເຮືອນມີປາຊິວແມ່ນບໍ່? ເນຍ ປາຊິວກັບປາຫັ້ນ. ຮະ? ປາກໍເກັບມາເມື່ອເດ້. ບໍ່ ກັບເປວ ຄືມາ ເປວກັບພາເກັບ. ຄືມາແບ່ງໜ້ານີ້ ປາຊິວຫຼາຍ. ຄືມາແບ່ງໜ້ານີ້ ນິດດຽວນີ້ ນີ້ ຂີ້ໂມ້ໂຕ. ກິນ ກິນ. ຄົນລະສະຫຼາດຄ່ະ. ຮະ? ຄົນລະສະຫຼາດ. ບໍ່ສະຫຼາດດອກໂຕນະ. ໄວ້ກິນຫຍັງນະລູກ? ຊີ້ນ. ຮ້ອນນະລູກເດີ ຮ້ອນໆ. ນີ້ໂຕະ ຄັກອີ່ຫຼີເນາະ. ຂໍເປັນເມືອບ້ານເດີ ລູກ ມານັ່ງຢູ່ບ້ານຄັກແລ້ວ ນັ່ງກິນເຂົ້າ. ມາກິນເລີຍ ກິນແລງນະ. ຄັກຢູ່ ໂຕະໂດຍສະເພາະເດີພີ່ນ້ອງ. ນັ້ນແນະນຳເດີ ແນະນຳ. ຮະ? ຈັກແກ້ວແລ້ວ. ກິນ ກິນ. ໂອເຄ ໄປແລ້ວ. ຄັກໆໆໆ. ແກ້ວກໍຄືໄກ່. ມາພີ່ນ້ອງເອີຍ ລູກຊີ້ນ ແກ້ວກັບຊີ້ນ. ໜ້າເຈົ້າເປັນຫຍັງ? ເດັກນ້ອຍຂີ້ດື້. ກິນ ກິນ ກິນ. ເຊັດປາກນະລູກ ເອົາ. ມັນແຊບເລີຍ ເຊັດໃນປາກນະ. ເຊັດຈັບດີ ເຊັດຈັບດີ. ກິນມັນນີ້ ປະມັນນີ້. ກິນແຊບເລີຍ ນີ້ ໂອ້. ແມ່ນແນວນ້ອງເຮີມນະນີ້. ກິນລູກ ນ້ອງຢູ່ແມ່ນຫຍັງເປັນ ນະ ເຂົາຈະເພີ່ມແຊບຢູ່ໄດ໋ ກິນເອົາ ກິນເອົາເດີ ກິນເທື່ອເສັ້ນນະ. ດຽວເບິ່ງ ກິນໃຫ້ເບິ່ງ. ຕາມເພິ່ນອອກມາພີ້ແດ່ພີ່ນ້ອງ ຢູ່ວົນຢູ່ໂຮງບານຫຼາຍກໍເດັກນ້ອຍ ໂອ້ໂຫ ມັນບໍ່ແມ່ນແນວຈ້ຳລູກ ພີ້ຈ້ຳຢູ່ພີ້ ເອົາໃຫ້ລາວຈ້ຳແດ່ ເສັ້ນຟາຍຈ້ຳກະປິ. ເອົາຈ້ຳນະລູກ. ຕອນແມ່ເຮົາຢູ່ຫ້ອງໝໍ ຕອນແມ່ເຮົາເປັນຫຍັງຫະ ກັບພໍ່ຊຽງຫະ ເຈົ້າມາຮັບແລ້ວກໍມາກິນເຂົ້າກັນ. ອໍ ໂລ ບອກປີໃຫ້ເບິ່ງໜ້ອຍ ກິນເຂົ້າໄໝ? ຈ້ຳໃຫ້ນ້ອງ. ລະຫວ່າງລໍ ລະຫວ່າງລໍທາງເມຍລຸງເຮີມເພິ່ນ ປ້າມົນເພິ່ນຫັ້ນແຫຼະ ລອງເບິ່ງວ່າຊິເປັນຈັ່ງໃດ ແຕ່ວ່າອາການກໍຍັງໜ້າເປັນຫ່ວງຢູ່ ເພາະວ່າມັນຍັງບໍ່ຮຽບຮ້ອຍເດ້. ຈັ່ງວ່າກັນນີ້ແຫຼະ ຈັ່ງໃດກໍໄດ້. ກິນລູກ ກິນ ກິນ. ມາກິນ ແລ້ວຍ້າຍອອກຈາກຫ້ອງ ຍ້າຍອອກຈາກຫ້ອງ ຍ້າຍອອກຈາກຫ້ອງອັນຜ່າຕັດ ຫ້ອງສຸກເສີນ. ຍ້າຍອອກຈາກຫັ້ນ ຊິເອົາໄປຂຶ້ນຫ້ອງບັດ ຫ້ອງກໍຂຶ້ນລະ. ຫ້ອງຄອດບໍ່ ແນວໃດ? ອອກຈາກຫ້ອງຄອດ ຈະຂຶ້ນຫ້ອງກໍຂຶ້ນ ແລ້ວເດີນໄປເອົາຢາ ທີ່ວ່າຊິໃຫ້ ທີ່ວ່າຊິໂທໃຫ້ນາລີໄປຢູ່ນຳ ໄປຂຶ້ນຕາມປ້າ ເລີຍຢາ ໄດ້ຢູ່ດອກພີ່ນ້ອງ. ເອົາຄົນໜ້ອຍມັນພ້າວແດ່ກະທັນຫັນ ແຕ່ວ່າບໍ່ເປັນຫຍັງ ເບົາລີປະສານເບິດແລ້ວ ເພິ່ນແລ່ນໃຫ້ເບິດແລ້ວ ເອກະສານກໍໄດ້. ແຄ່ນັ້ນ ບໍ່ມີຫຍັງດອກ. ໄປເອົາ ກິນ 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 ກິນ. ກິນແຊບດີເດ້. ເອົາລູກຊີ້ນ ກິນແລ້ວຈັກໜ້ອຍຈັ່ງໄປເບິ່ງອາການເພິ່ນ ວ່າເປັນຈັ່ງໃດ. ບໍ່ຮອດເລີຍ. ກິນຈັບດີລູກ ໄດ້ໂຕຄັກອີ່ຫຼີ. ຕອນແມ່ນຫ້ອງນັ້ນແລ້ວ ດີກໍຢາກນອນ. ເຂີນ ເຮີ້ຍ ເປັນເຂີນເປັນອາຍ. ກິນຈັບດີລູກ. ເຮີ້ຍ ອັນນີ້ ໂອ້ຍ ມັບ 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 ຍອມມັນ. ກິນ ກິນແຊບໆ. ຈະເຜັດເລີຍ. ມານັ່ງໄດ້ນະ ໄອ້ວັນນີ້ ເປັນໄຟອ່ະບໍ່? ເອົາ ເອົາ. ວ່າຊິໄປກິນຮ້ານເຝີຢູ່ຮ້ານໜຶ່ງ ແຕ່ວ່າເພິ່ນປິດ ພີ່ນ້ອງ ກໍເລີຍວ່າແວະມາກິນເບິ່ງນີ້ກ່ອນ ບໍ່ເຄີຍເຂົ້າເບິ່ງຈັກເທື່ອ. ເຂົ້າມາແລ້ວກໍຖືວ່າເພິ່ນ ອາຫານເພິ່ນກໍແຊບຢູ່ ອາຫານກໍທຳມະດາຢູ່ ມີຫຼາຍຢ່າງເນາະ. ນ້ຳດອກນ້ຳດື່ມກໍມີຄົບ. ບໍ່ເບິດບໍ່? ແນວໃດ? ກິນນຳກັນ ກິນນຳກັນ. ກໍເອົາໄປ ໄປ ເອົາໄປ ອີ່ມຢູ່ບໍ່? ໄປ ໄປ ບໍ່ອີ່ມກໍກິນຕໍ່ເລີຍ. ໂອ້ຍ ເບິດເລີຍເນາະ ແຊບອີ່ຫຼີ. ເປັນໄຟຢ່າຈ້ຳນະ ຈ້ຳຕອນນັ້ນໄດ້ຢູ່ ຕອນນັ້ນພໍໄດ້ຢູ່ຕິ ເປັນໂລກກະເພາະ. ໄມ້ຈິ້ມແຂ້ວຢູ່ໃສເນາະ? ພໍແລ້ວບໍ່ລູກ? ພໍແລ້ວ. ເຈົ້າຊິຄິດວ່າຊິເປັນລູກເບົາລີເບິດແລ້ວເບິ່ງນີ້ ຫົວເພັງຫົວເນາະ. ອັນນີ້ລູກກົກ ອັນນີ້ລູກສອງ ອັນນີ້ລູກທີສາມ ອັນນີ້ທີສີ່ ເພິ່ນເບິ່ງ ໜ້າຕາບໍ່ໄດ້ຄືກັນຈັກນິດ ໄປຄົນລະແບບ. ຄືແຕ່ຫົວນ້ອຍນີ້ ແລ້ວກໍສາມ ສາມ ສາມເອີຍ. ສາວ ສາວ ໜ້າກະດູກຄືແມ່ເລີຍ. ບໍ່? ຄືພໍ່ກັນ ບໍ່ຄື ບໍ່? ຕົວແມ່ຄືພໍ່ ພໍແລ້ວລູກ ລົງແລ້ວ ລົງແລ້ວບໍ່? ນັ່ງຢູ່ດິ ອີ່ມແລ້ວ ພໍແລ້ວບໍ່? ອີ່ມແລ້ວ ເອົາ ໄປແລ້ວ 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 ອີ່ມແລ້ວ. ມັນເບິດແລ້ວເດ້ລູກ. ເຕີມແກ້ວ ເຕີມແກ້ວ. ກິນມັນເບິດເຖາະ ກິນມັນເບິດ. ວ້າຍ ກິນນ້ຳເພີບໍ່? ຢ່າດື້ ຢ່າດື້ ມານັ່ງລົງ ນັ່ງລົງມາ ມານັ່ງລົງເດີ ບໍ່ດື້ເດີ ກິນອີ່ມແລ້ວຫາທ່ຽວແລ້ວບັດນີ້. ໄປ ພີ່ນ້ອງ ບອລລີກໍຊິພາໄປເບິ່ງ ໄປແລ່ນໄປເບິ່ງເມຍລຸງເຮີມກ່ອນ ບາດນີ້ທາງປ້າມົນກ່ອນ ເພິ່ນເປັນແນວໃດ ພາເດັກນ້ອຍມາກິນເຂົ້າ ກໍມັນວຸ່ນວາຍແດ່ແຫຼະພີ່ນ້ອງເອີຍ. ນັ່ງຢູ່ພີ້ບັດໄຄແດ່ ເພິ່ນສະຫງົບສະຫງ່ຽມແດ່ ມີແນວຢູ່ແນວກິນ. ມັນຕົກແຕກເພິ່ນນີ້ລູກ. ກິນ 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 ມາຫາເດັກກິນ ແຊບໆ ພີ່ນ້ອງເອີຍ ຄັກຢູ່ ຮ້ານກັບເຂົ້າເພິ່ນກໍໄດ້. ອະລ່ອຍ ອະລ່ອຍເນາະ. ອະລ່ອຍ ແຕ່ເອື້ອຍຍັງບໍ່ອີ່ມ. ບໍ່ແຊບບໍ່? ແຕ່ອະລ່ອຍບໍ່? ແຊບແຕ່ອະລ່ອຍ. ບໍ່ແຊບແຕ່ອະລ່ອຍ. ແຊບແຕ່ອະລ່ອຍ. ວ່າຢູ່ດີມີແຮງ ພີ່ນ້ອງ ຂໍຂອບອົກຂອບໃຈ ຂອບບຸນຂອບຄຸນຫຼາຍໆ ທີ່ເຂົ້າມາໃຫ້ກຳລັງໃຈທາງບອລລີເນາະ ແລ້ວກໍຄອບຄົວ ພີ່ນ້ອງ. ຊ່ວງນີ້ກໍກຳລັງເຈີມໍລະສຸມຢູ່ ວົນເຂົ້າໂຮງພະຍາບານ ພີ່ນ້ອງ. ຝົນກໍຍັງບໍ່ໄດ້ເຊົາ ຫຶມຢູ່ ຝົນກໍໄດ້ ຊາດຢູ່. ໄປແລ້ວຈັ່ງວ່າກັນເນາະ ດຽວຊິໄປຕິດຕາມເບິ່ງອາການລາວ ວ່າເພິ່ນວ່າແນວໃດແດ່ ຈັ່ງໃດແດ່ ກໍຈັ່ງວ່າກັນອີກເທື່ອໜຶ່ງເດີ ພີ່ນ້ອງເດີ. ຂໍຂອບອົກຂອບໃຈຫຼາຍໆ ຢູ່ດີມີແຮງໂຊກໝານເນາະ ແລ້ວຈັ່ງວ່າກັນ ບາຍບາຍພີ່ນ້ອງ. ນ້ຳປິດແມ່ລູກ. ປິດກ່ອນ ດຽວມັນຂວ້ຳ. ໄມ່ມີກະດາດກະດີດ. ເພື່ອນ. ກິນ ນີ້ ນາງຈົບດີນະ ບອກນະ. ສາມເທື່ອເລີຍນີ້. ນັ່ງດີໆ ດີໆ. ຢ່າເຮັດ ຢ່າເຮັດ ຄຶດ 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 ຢ່າພານ້ອງເຮັດ. ຮອບທີໜຶ່ງ. ຮະ? ແມ່ນຫຍັງເຊັດປາກເປື້ອນນະລູກ ຄ່ອຍໆກິນ. ກິນນ້ຳບໍ່ນີ້? ໄປ ບາຍບາຍ ສະບາຍດີລູກ ສະບາຍດີກ່ອນ. ໂອເຄ ໂອເຄ ບາຍບາຍ ບາຍບາຍ. ມາ ກິນນ້ຳເພີວ່າຊະ.